ཡ་ཇུ་ལེ་ཀ་ས་ཇུ། དག་ས་ཁོང་ང་ཏང་ཚོགས་མི་གཅིག་གི་ཏེ་ནེ་དྲི་བ་ཞིག་རག་ཧ་ལ་ལེ། ད་ཏེ་ནེ་བར་དོ་ཐོས་གྲོལ་པོ་ང་ཏང་རོགས་ཆོག་གོ་ནོག་མ་ནོག་ག། ཏེ་ནེ་གཞན་མ་ཤ་ཆོག་གོ་ནོག་མ་ནོག་ག་ཟེར་ཏེ། ཏེ་ནེ་ད་ངས་ལྟོས་ཞུ་ན་ཧ་ལ་ལེ། ང་ཏང་རང་ང་ད་བདེན་པའི་ཏེ་ནེ་བར་དོའི་ཏེ་ནེ་ཐོས་གྲོལ་ལི་ཏེ་ནེ་ང་ཏང་ཕྱག་དཔེ་ཡོད་ཀག། ད་ཏེ་ཕྱག་དཔེ་བོ་ཏེ་ནེ་ང་ཏང་རྩ་བ་དང་འགྲེལ་པ་ཟེར་ཏེ། ད་ཏེ་ནེ་ཕྱག་དཔེ་ད་བདེན་པའི་ཏེ་ནེ་གཏེར་སྟོན་ཀརྨ་གླིང་པའི་བར་དོ་ཐོས་གྲོལ་ཆེན་མོ་ཞུས་ཏེ་ཡོད་དེ་ནོག། ད་ཏེ་བར་དོ་ཐོས་གྲོལ་ཆེན་མོ་བོ་ཏེ་ནེ་པད་ད་བླ་མ་རྣམ་པའི་ཏེ་ནེ་མ་ནེ་བོད་ཀྱི་ཏེ་ནེ་མ་ནེ་བླ་མ་མཁས་པ་པད་ཚང་མས་ཏེ་བོ་འགྲེལ་པ་ཀོ་མེན་ཊ་རི་ཧ་ལེ་ཨེགས་པི་ལེ་ནེ་ཤན་ཙོགས་ཀོ་མེན་ཊ་རི་མཛད་དེ་ཡོད་ཀྱག། ད་ཏེ་ནང་ནེ་ཏེ་ནེ་ངས་བར་དོ་ཐོས་གྲོལ་ཆེན་མོའི་ནང་ཏེའོ་གསུང་ང་མཛད་དེ་ཡོང་ཅན། ད་བར་དོ་ཐོས་གྲོལ་བོ་ཙམ་ཐུབ་ཉན་ན་ང་ཏང་གསོན་པོའི་དུས་སུ་རོགས་མོལ་ཏེ་ལེ། ཧ་ལ་ལེ། དབང་དང་ལུང་ཡོད་ན་རབ་ཨིན་ནོག། མ་ནེ་དྲག་པོ་ནོག་ལེ། མ་ཧ་ལས་ཤེས་བྱིན་རླབས་ཆེན་པོ་ནོག། ཏེ་ནེ་དབང་ལུང་མེད་ན་ཡང་ཏེ་ནེ་བར་དོ་ཐོས་གྲོལ་བོ་ང་ཏང་རོགས་ནང་འགྲིག་ཀྱག་ལེ། ཧ་ལེ། ཅི་ཟེར་ན་ང་ཏང་པད་ཏེ་གསང་བའི་ཅིག་ག་ཞིག་མ་ནོག་སྐྱོད་ས་ལེ། སྐྱོད་པ་སང་ཏེ་ནེ་བར་དོ་ཐོས་གྲོལ་བོ་ང་ཏང་ཉེ་རང་མ་ནེ་གསོན་པོའི་དུས་སུ་ཙམ་ཐུབ་མ་ནེ་གཟིགས་ས་མཛད། འོ་ད་གཟིགས་ས་མཛད་དེ་སྟིང་ནེ་ཏེ་ནེ་གསོན་པོའི་མི་གཅིག་མེན་གཉིས་མེན་གསུམ་མེན་པད་མི་ཚོགས་མང་པོ་ཏེ་ནེ་ཤོད་མོལ་ཏེ་ཏེ་ནེ་ཁོ་རང་གུ་རུ་ཐུགས་རྗེ་ཅན་དང་ཏེ་ནེ་སྟོན་པ་ཐུགས་རྗེ་ཅན་དང་གུ་རུ་ཐུགས་རྗེ་ཅན་ཏེ་ནེ་གཏེར་སྟོན་ཀརྨ་གླིང་པ་དང་ཏེ་ནེ་བོད་ཀྱི་ཏེ་ནེ་བདེན་པའི་ཏེ་ནེ་ཕྱག་ཆེན་དང་རྫོགས་ཆེན་ནེ་ཏེ་ནེ་པད་སྐྱེས་བུ་དམ་པ་བསམ་གྱིས་མི་ཁྱབ་པ། ཏེ་ནེ་བཀའ་གུན་ཏེ་ནེ་བདེན་པའི་ད་ངས་ཞུ་ན་ཏེ་ནེ་མ་ནེ་པད་ནམ་མ་འཕུར་འཕུར་ར་མཛད་ཁན། ཏེ་ནེ་བྲག་ག་ང་ཏང་པད་མཛུ་གུ་བཙུགས་ཏེ་ཆུ་ཕིང་ང་མཛད་ཁན། ཏེ་ནེ་དག་ས་ང་ཏང་རྡོ་ཚང་མ་ཏེ་ནེ་པད་ཁོ་ལག་ཙོགས་ལ་ང་ཏང་ཞིབ་ར་ཙོགས་ལ་པད་གཟིགས་ཏེ་འདོན་ཁན། ཧ་ལེ་ཏེ་ནེ་མི་ཏེ་ནེ་པ་གྲོངས་ཁན་ནི་རོ་གུན་བླངས་ཏེ་ཏེ་ནེ་གསེར་ལ་བསྒྱུར་ར་ཉན་ཁན། ཏེ་ནེ་ཉི་མའི་ཟེར་རེ་ཀ་ཆིབས་ཏེ་བཞུགས་ཁན། ད་འོ་ཏེ་ཙོགས་ཏེ་ནེ་བདེན་པའི་སྐྱེས་བུ་བསམ་གྱིས་མི་ཁྱབ་པ་གུན་ནི་ཏེ་ནེ་ཏེ་ནང་ང་ཏེ་ནེ་གདམས་ངག་དང་ཏེ་ནེ་ལུང་དང་མང་པོ་ཞིག་ཡོད་ཀྱག་ཞུ་བ་ནོག་ད་ལེ། སྐྱོད་ས་ལེ། ཏེ་ནེ་ཏེ་ན་ནང་བཞིན་ཅིག་ཏེ་ནེ་པད་རྟོགས་པ་མངོན་དུ་གྱུར་ཁན་ཏེ་ནེ་མ་ནེ་ཁོ་རང་ཀ་བ་ང་ཏང་དག་ས་ལྟོས་ཞུ་བ་ནོག་པ་ལེ། པད་ད་མཚམས་ཁང་ཙོགས་སེ་ན་ཏེ་ནེ་ལོ་21 22་འདག་སྦྱར་ཞུས་ཏེ་པད་མ་ནེ་ཁོ་རང་བྲག་ཕུག་པོ་ཁོ་རི་ན་མ་རྡོ་ཨ་རྩི་ག་མཛད་དེ་ཀ་ལག་མཛད་ཀ་ལག་ས་ལ་མཛད་དེ་མ་ནེ་འདག་སྦྱར་ལ་བཞུགས་ཁན་ནི་ཏེ་ཟུག་སྐྱེས་བུ་དམ་པ་བསམ་གྱིས་མི་ཁྱབ་པར་རྟོགས་པ་མངོན་དུ་གྱུར་ཁན་ཧ་ལ་ལེ། ཏེ་ནེ་དག་ས་ང་ཏང་ཆུ་གུན་རྒྱ་མཚོ་གུན་ནི་ཀ་ནེ་ཕེབས་ས་ཅིག་ན་ང་ཏང་ཙོགས་ལ་ཆུའི་ནང་ང་བུད་ཆ་ཅེས་དང་ཆུའི་ནང་ང་ནུབ་ཅེས་སི་འཇིགས་རིམ་མེད་ཀྱག་ལེ། ཆུའི་ཁེ་ཏོག་ནེ་ཁོ་རང་ལིབ་ལིབ་ཞབས་ས་ལིན་སྐྱོད་ཁན་ནི་ཏེ་ཟུག་ཏེ་ནེ་བླ་མ་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་འོ་ནེ་ཏེ་ནེ་མཛད་དེ། ཏེ་ནེ་ཁོང་ནེ་ཏེ་ཚང་མ་ལ་ཏེ་ནེ་ང་ཏང་དག་ས་ཅི་མཛད་དེ་ཡོད་ཀྱག་ཟེར་ན་ཏེ་འགྲེལ་པ་མཛད་དེ་ཡོད་ཀྱག། ཏེ་ནེ་བདེན་པའི་ཏེ་བར་དོ་མངོན་སུམ་དུ་ཏེ་ནེ་པད་རང་ཏེ་ནེ་སེམས་ནི་ངོ་འཕྲོད་ཏེ་ནེ་པད་སྐྱོད་དེ་ཏེ་ནེ་ཏེ་ཟུག་གུན་ནི་མཛད་ཁན་ནི་ཏེ་ནེ་ང་ཏང་སྐྱེས་བུ་བསམ་གྱིས་མི་ཁྱབ་པ་འོ་ནེ་མཛད་ཁན་ནི་འི་བར་དོ་ཐོས་གྲོལ་པོ་ཉེ་རང་མ་ནེ་ཙམ་ཐུབ་ཉན་ནང་ཏེ་ནེ་ཉེ་རང་ཀློག་ག་མཛད། ཀློག་ག་མཛད་དེ་མ་ཚད་ཏེ་ནེ་ལྗགས་ཀློག་མཛད་དེ་སྟིང་ནེ་ཏེ་ནེ་ཏེའོ་ཉེ་རང་ཧ་གོ་བཅུག་སྟེ་ཏེ་ནེ་མི་མང་གཅིག་མེན་གཉིས་མེན་གསུམ་མེན་མ་ནེ་ཁོ་རང་མི་ཚོགས་མང་པོ་ཤད་དེ་ཁྲོམ་བསྒྲགས་ཁྲོམ་མེ་ན་ཤོད་མོལ་ཏེ་བར་དོ་ཐོས་གྲོལ་ཆེན་མོ་ཁོ་རང་བའི་ནང་ང་ཏེ་ནེ་གསུང་ང་མཛད་དེ་ཀྱག། ཏེའོ་མང་ང་ཕན་ན་རོགས་མོལ་ལ་ནོག། ཡིན་ན་ཡང་ཏེ་ནེ་མ་ཐ་མ་ཐ་ཏེ་ནེ་ཁོ་མ་ནེ་ཏེ་ཟུག་བར་དོ་ཐོས་གྲོལ་ང་ཏང་ད་སིལ་ལ་མཛད་ཁན་དང་ཏེ་ནེ་ང་ཏང་སྒྲ་དང་ཏེ་ནེ་ཚིག་དང་ཏེ་ཚང་མ་མི་མཁྱེན་ཁན་ཡིན་ན་ཡང་ཏེ་ནེ་ང་ཏང་དག་ས་པད་ཏེ་བའི་དོན་དག་མ་མཁྱེན་ཁན་ཡིན་ན་ཡང་ཚིག་ཙམ་གྱི་ཁོན་སིལ་ལིན་སྐྱོད་ན་ཡང་འོ་ད་ཏེ་ནེ་ཐོ་རེ་ང་ཏང་ཆུ་ངི་འོད་གསལ་བར་དོ་ཤར་ཏེ་ཏེ་ནེ་ང་ཏང་སྲིད་པ་ལས་ཀྱི་བར་དོའི་ནང་ང་ཏེ་ནེ་ང་ཏང་རིག་པ་དགུ་འགྱུར་ཡོངས་ཏེ་ཏེ་ནེ་ང་ཏང་རོགས་ག་མཛད་ཁན་ནི་ཚིག་དང་ཚིག་འབྲུ་ཚང་མའི་དོན་དག་ཚང་མ་ཏེ་ནེ་མཁྱེན་ནེད་མོལ་འདུག་ག་ལེ། ཏེ་ཙམ་ཏེ་ནེ་བྱིན་རླབས་ཆེན་པོ་དང་གདམས་ངག་ཆེན་པོ་ཞིག་ཨིན་ནོག་ལེ། སྒོམ་པ་སངས་རྒྱས་ཀུན་ལ་མ་སྒོམ་སངས་རྒྱས་ང་ལ་ཡོད་མོལ་ཏེ་འོ་ཟུག་ག་ད་གདམས་ངག་ཆེན་པོ་ཞིག་ཨིན་ནོག། འོ་ད་ཉེ་རང་ཙམ་ཐུབ་ཉན་ན་ཏེ་ང་ཏང་དག་ས་ལྗགས་ཀློག་མཛད་ན་སིལ་ལ་མཛད་ན་སྟ་ཌི་མཛད་ན་མ་དགེ་བ་ཆེན་པོ་ནོག། ཏེ་ནེ་མི་ཡ་ཙམ་ཐུབ་རང་ང་ཏང་ཕྲེནྶ་ཀུན་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ཁང་པའི་ནང་མི་གུན་ཏེ་ན་ཙོགས་ལ་ཡུལ་མི་གུན་ཏེ་ནེ་ང་ཏང་གྲོང་ཚོ་ཚང་མ་ལ་ང་ཏང་ཏེའོ་གསུང་ང་མཛད་ན་བཤད་ད་མཛད་ན་ད་ཏེ་ལ་ལྷག་པ་ཞིག་དགེ་བ་ཞིག་མེད་ཀྱག་མོལ་ལ་ནོག། འོ་ཏེ་ཏེ་ན་ནང་བཞིན་ཅིག་དང་འོ་ན་ང་ཏང་འི་བར་དོ་ཐོས་གྲོལ་ལི་ནང་ང་ཡང་ལྟོས་དང་མཉམ་པོའི་འཕྲོས་ཐུག་ག་མཛད་དེ་དང་ཞག་གཅིག་གཉིས་ཤིག་ཡང་མ་ནེ་ང་ཞ་ང་ལ་ཞིག་ཡོད་པིན། ཡོད་པ་སང་འི་ཀ་ཀ་ག་ཏི་ཡང་བཅུག་ལེ་ཡང་འོ་ཟོ་དྲི་བ་རིགས་དྲི་ཡ་མཛད་དེ་རག། ཁོང་ལ་མ་ནེ་ཏེ་ནང་ང་དག་ས་དོགས་པ་མང་པོ་ཞིག་རག་མོལ་ཏེ། གཅིག་དོགས་པ་གཅིག་ནི་ཏེ་ནེ་ང་ཏང་ཅབ་ཤི་ཡེ་གཅིག་ནང་ཏེ་ནེ་ང་ཏང་བར་དོའི་ནང་ལྷ་ཚང་མ་མཇལ་ལེ་ནོག་ག་ཞུ་ཁན་ཅང་། ཏེ་ནེ་ང་ཏང་མི་གྲོངས་ཏེ་སྟིང་ནེ་ང་ཏང་དག་ས་གསུར་དང་ཏེ་ནེ་ང་ཏང་དགེ་བ་ནམ་མཛད་དགོས་སེ་ནོག་ཞུ་ཁན་དང་། ཏེ་ནེ་ཡང་ཏེ་ནེ་འོ་ཏེ་བསམ་གཏན་ནི་ཞག་རྩི་ཚུལ་ཚང་མ་ཙ་པིག་ཞིག་ཁོང་ལ་ད་དོགས་པ་ཙོགས་ཡ་ནི་ཌའུཊ་ཧ་ལ་ལེ་ཙོགས་ཤིག་སྐྱོད་དེ་རག་མོལ་ལ་རག། ད་ཏེའོ་ངས་དང་ཅིག་དུས་ཚོད་མེད་པ་ངས་ཕྱག་དཔེ་ཁོ་རང་རྒྱབ་སྟེ་ནང་བཀལ་བཏང་སྟེ་ད་ཏེ་བས་ཏེ་ནེ་ངས་དེ་རིང་རེད་དང་འཕྲོས་ཐུག་སྟེ་ངས་ཙ་པིག་ཞིག་འགྲེལ་བཤད་ཞུ་ཡིན་ས་མ་རག་ཧ་ལ་ལེ། སྐྱོད་པ་སང་ཏེ་ནེ་ངེ་རང་སིལ་ལ་མཛད་ན་མ་ཏེ་ནེ་ཧ་ལས་ཤེས་སེ་མ་ནེ་བྱིན་རླབས་ཆེན་པོ་དང་། མ་བྱིན་རླབས་ཆེན་པོ་ཡོད་ཀྱག། ཡོད་དེ་མ་ཚད་ནིག་ཏེ་ནེ་བདེན་པའི་ང་ཏང་ད་མ་ནེ་དུས་རྒྱུན་སིལ་ལིན་བཞུགས་ནང་ཏེ་ནེ་ང་ཏང་སེམས་པའི་རྒྱུད་དེ་ཀ་སེམས་རྒྱུད་དེ་ཀ་ཀུན་གཞི་ཟེར་ནོག་པ་ལེ། ཀུན་གཞི་ང་ཏང་སེམས་པའི་གཤིས་ཀའི་ཀ་ཏེའོ་ང་ཏང་ལུས་ས་ནོག། ཏེའོ་བག་ཆགས་ཀྱི་ཚུལ་དུ་ལུས་ས་ནོག། ཐོ་རེ་ཏེ་བག་ཆགས་པོ་སད་ད་ཅིག་ན་བག་ཆགས་པོ་བིང་ཆ་ཅིག་ན་ཏེ་ནེ་ཏེའོ་ང་ཏང་ཐོ་རེ་གཟུགས་པོ་ནི་ཕང་ཅེས་ནོག། དག་ས་ང་ཏང་མི་ཡུལ་ལ་ཡོད་ཁན་ནི་འི་ཤ་ཁྲག་གི་ཕུང་པོ་གྲོབ་གྲོབ་པོ་ནི་ཕང་ཅེས་ནོག། ཕང་ང་ཅིག་ན་ཐོ་རེ་ཏེ་ནེ་བར་དོ་རུ་ཏེ་ནེ་ང་ཏང་བར་དོའི་ཡིད་ཀྱི་ལུས་ལེན་ཅེས་ནོག། ཡིད་ཀྱི་ལུས་ལེན་ན་མཛད་ཟ་ནེ་ཏེ་ནེ་ང་ཏང་ཏེ་ཟ་ནེ་ཏེ་ནེ་ང་ཏང་རིག་པའོ། འོ་ད་ང་ཏང་འདི་ཡག་ཞུ་ཡ་ཙོགས་ལ་ང་ཏང་དག་ས་ཅི་ཞུ་ཆོག་ད་མ་ནེ་ཁོ་རང་པད་རིག་པ་ང་ཏང་ཚན་ཏེ་གྱུར་ཀྱག། ཏེ་མ་ཚད་ང་ཏང་ཞ་ར་ཞ་གོ་ཏེ་ནེ་མ་ནེ་འཛམ་བུ་གླིང་ང་ཏང་ཟུར་མོ་ཡོང་འཇུག་ཁན་ཏེ་ནེ་ང་ཏང་ཏེ་ཞུ་ཅེས་མེད་ན་ཧན་ཌང་ཙོགས་ཡིན་ནང་འོ་ད་ཏེ་ནེ་པད་པར་ཏེ་ཐོ་རེ་ང་ཏང་གྲོངས་ཏེ་སྟིང་ནེ་པད་བར་དོའི་ཡིད་ལུས་ལ་ཏེ་ཚང་མ་མ་ནེ་ང་ཏང་མེད་ཀྱག་ཞུ་ཡ་ནོག་ཧ་ལ་ལེ། མེད་ཀྱག་ཞུ་ཡ་ཅིག་ན་ཏེ་ནེ་ཏེ་ཟ་ནེ་ཏེ་ནེ་ང་ཏང་རིག་པ་དགུ་འགྱུར་རི་རིག་པ་པད་ང་ཏང་འགུལ་ལྡབ་ཙོགས་ཏེ་ནེ་ང་ཏང་ཞུ་ན་ཤབ་ཞུ་ཅེས་མེད་ན་ད་པད་ང་ཏང་ལེ་རྣོན་པོ་སྐྱོད་ད་ཅིག་ན་ཏེ་ནེ་འི་ཚང་མ་ང་ཏང་ཧ་གོ་ཡེད་མོལ་འདུག་ག་ལེ། འོ་ད་དང་ཏེ་དང་འཕྲོ་ཞུས་ཏེ་ཏེ་ནེ་ང་ཏང་ཅི་ཡོད་ཀྱག། ད་ཤ་ཁྲག་གི་ཕུང་པོ་ཧ་ལ་ལེ་མེད་པ་སང་ཏེ་ནེ་འོ་ཏེ་བས་བཞག་སྟེ་ཐོ་རེ་ང་ཏང་ཅབ་ང་ཏང་ད་ཅབ་གྲོངས་སིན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 ་ཕྱི་དབུགས་ནང་དབུགས་ཆ་ནི་འདེགས་ཏེ་སུང་ང་ཏང་ཞུ་ཚར་ཏེ་ནོག་པ། ཏེ་ཟ་ནེ་ཏེ་ནེ་ང་ཏང་རྨི་ལམ་གྱི་ལུས་ལྟ་བུ་ཧ་ལ་ལེ་ཏེ་ནེ་མ་ནེ་སྐད་ཅིག་ག་ཏེ་ནེ་ང་ཏང་ང་ཏི་ད་རེས་སྐྱེས་ཁན་ཏེ་དབུགས་བརྗོད་ཁན་ནི་སྣང་བ་ཏེ་ནེ་ང་ཏང་པད་ཏེ་ནེ་མ་འོད་ཅན་ཅིག་ཡང་མེན་ཁན། ཏེ་ནེ་ང་ཏང་མ་མུན་དིག་ཅིག་ཡང་མེན་ཁན་ཅིག་ཧ་ལ་ཏེ་བ་ང་ཏང་འོ་ཙོགས་ཤིག་ང་ཏང་ཤར་རེད་ཀྱག། ཏེ་ཟ་ནེ་ཏེ་ནེ་ང་ཏང་སྣང་མུན་འོད་ཀྱི་བར་དོ་ཟེར་ཏེ་ཏེ་ཟུག་ང་ཏང་ཤེས་སེད་ཀྱག། ཏེ་ཟ་ནེ་ཏེ་ནེ་ང་ཏང་དོན་དག་པོ་ཏེ་ནེ་ང་ཏང་ཀུན་གཞི་ལུང་མ་བསྟན་ཞུ་ཁན་ཅིག་ཡོད་ནོག། ཀུན་གཞི་ལུང་མ་བསྟན་ཞུ་ཁན་བོ་ད་ཏེ་ང་ཏང་ད་རེས་ང་ཏང་རྣམ་སྨིན་ཡོང་ཙོགས་པ་ལེ། རྣམ་སྨིན་བཟང་པོ་ཅོ་ཁན་ནི་ཏེ་ནེ་ང་ཏང་ངན་པ་ཅོ་ཁན་ནི་རྣམ་སྨིན་ལ་ང་ཏང་ནགས་མཐོང་ཅེས་མི་དགེ་ང་ཏང་མི་དགེ་ཡོང་ཅེས་སྡུག་བསྔལ་ཡོང་ཅེས། ཏེ་ནེ་དགེ་བ་ཅོ་ཁན་ནི་ཏེ་ནེ་རྣམ་སྨིན་པ་ང་ཏང་པད་སྐྱིད་པོ་དང་ཏེ་ཡོད་ཀྱག། འོ་ཏེ་གཉིས་ཀ་དགེ་བ་དང་མི་དགེ་བ་གཉིས་ཀ་གང་རུང་ཟེར་ནོག། མ་ནེ་ཏེ་ཟ་ནེ་ཏེ་ནེ་ང་ཏང་དགེ་བའང་མེན་ཁན་མི་དགེ་བའང་མེན་ཁན་ནི་ཏེ་ནེ་ང་ཏང་གང་རུང་ཅིག་ཏེ་ནེ་ང་ཏང་འགྲུབ་པ་མེད་ཀྱག། ཏེ་བས་བཞག་སྟེ་ང་ཏང་ཏེ་ནེ་བླང་དོར་ཟེར་ནོག། བླང་ཅེས་དང་བཟང་པོ་བླང་ཅེས་ཏེ་ནེ་ངན་པ་འོན་ཕང་ཅེས་ཙོགས་མེད་པ་ང་ཏང་བཏང་སྙོམས་ཙོགས་ཤིག་ཏེ་ཟུག་ཤིག་ང་ཏང་ལུས་ཤེད་ཀྱག། འོ་ཏེ་བོ་ཟ་ནེ་ང་ཏང་ཟེར་ནོག། ད་འི་ཟུག་ག་ཕྱག་དཔེ་གུན་ནི་ན་ཏེ་བོ་རྒྱལ་ཏེ་ཟེར་ཅེན་ལེ། རྒྱལ་ཟེར་ན་ཀ་ཏོ་ད་ས་ང་ཏང་ཨིང་ལིཤ་ན་ཏེ་ནེ་ང་ཏང་གེ་ཊིང་ཕེན་ཊ་ཟེར་ཅེས་མེན་ན་ཡ་མ་ནེ་བེ་ཧོཤ་ཧོ་ཇ་ན་ཙོགས་ཤིག། ཏེ་ནེ་འོ་ཏེ་བོ་ཏེ་ཀ་ནེ་ཅབ་སང་ས་ཅིག་ནང་ཏེ་ནེ་ང་ཏང་གསོན་པོའི་ཞག་དང་ཞག་གསུམ་དང་ཕེད་སོང་སྟེ་ཡོད་ཀྱག་ཞུ་བ་ནོག་ད་ལེ། ཧ་ལ་ལེ། འོ་ཏེ་ཅབ་ང་ཏང་དབུགས་ཆ་དེན་ཅིག་ནང་ཏེ་སྣང་བ་དང་མུན་པའི་གཞུང་པའི་ནང་ལུས་སེད་ཀྱག་ཐིབས་ཏེ། ཏེ་ཟ་ནེ་ཏེ་ནེ་ང་ཏང་མི་འཛམ་བུ་གླིང་པོ་ནི་མི་གུན་ནི་རྩིས་ཁྱེར་ན་ཞག་གསུམ་ནང་ཕེད་སོང་སྟེ་ཡོད་ཀྱག། འོ་ཏེ་བ་ཏེ་ནེ་དག་ས་ཁོ་རང་གཤིན་པོའི་ཏེ་ནེ་བསམ་གཏན་ནི་ཞག་དང་པོ་ཟེར་ཏེ་ཏེ་ཟུག་ཤིག་ཞུ་ཡ་ནོག། ད་ཡུ་ཡང་ངེ་ལྡབས་ཏེ་ཞུས་ཏེ་ཡང་དེ་གི་ཏེ་བོ་ཡང་ཙ་པིག་ཤིག་ཏན་ཏན་མཛད་ཅེས་སི་ཕི་ཡ། འོ་ད་ཏེ་ཟ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། འོ་ཏེ་ཞག་དང་པོ་ཟ་ནེ་ཏེ་ནེ་ང་ཏང་ ཆོས་ཉིད་འོད་གསལ་གྱི་བར་དོ་ཞུ་བ་ནོག་ད་ལེ། ཆོས་ཉིད་འོད་གསལ་གྱི་བར་དོ་གསུམ་པ་ཞུ་བ་ནོག་ལེ། གསུམ་པ་གུན་ནང་ཏེ་ནེ་དུས་ཚོད་པོ་ཏེ་ནེ་ཉིན་ཞག་གཅིག་ཏུ་ཁེལ་ལེད་མོལ་ལ་ནོག། ད་ཆོས་ཉིད་འོད་གསལ་བར་དོ་འོ་ཏེ་ང་ཏང་དག་ས་གཤིན་པོའི་བསམ་གཏན་གྱི་ཞག་དང་པོ་ཟ་ནེ་ད་ཞག་གསོན་པོའི་ཞག་གསུམ་ནང་ཕེད་སོང་སྟེ་ཡོད་ཀྱག་པ། འོ་ཏེ་ཟ་ནེ་ང་ཏང་ཅི་ཡོད་ཀྱག་ཟེར་ན་ཆོས་ཉིད་འོད་གསལ་གྱི་བར་དོ་གསུམ་པ་གུན་ཏེ་ནེ་དུས་ཚོད་ཏེ་ནེ་ཉིན་ཞག་གཅིག་གཅིག་ག་ཁེལ་ལེད་མོལ་ལ་ནོག། ད་ཡུལ་ང་ཏང་ཡང་ཧ་གོ་གོ་ཤེས་ཡོད་ཀྱག། འོ་ཏེ་བསམ་གཏན་ནི་ཞག་འོ་ཏེ་བསམ་གཏན་ནི་ཞག་ཏེ་བོ་ཏེ་ནེ་སྲིད་པ་ལས་ཀྱི་ཏེ་ཟ་ནེ་ཏེ་ནེ་ང་ཏང་འོ་ཏེ་བསམ་གཏན་ནི་ཞག་གུན་ཟ་ནེ་ད་བསམ་གཏན་ནི་ཞག་ཙམ་ཡོད་ཀྱག་ཟེར་ན་དང་པོ་ཡོད་ཀྱག་པ། ཏེ་ཟ་ནེ་ང་ཏང་སྲིད་པ་ལས་ཀྱི་བར་དོ་བོ་ཤར་ཡོད་ཀྱག། ད་ཤར་ར་ནོག་ད་ལེ། འོ་ད་ཏེ་བོའང་ཏེ་ནེ་ང་ཏང་ཞག་གྲངས་ཧ་ལ་ལེ་བདུན་ཕྲག་དང་ཞག་གི་གྲངས་ཀ་མང་པོ་ཞིག་ང་ཏང་སྒུག་དགོས་ས་མ་ནོག། སྲུངས་ཏེ་འདུག་དགོས་ས་མ་ནོག། ཆོས་ཉིད་འོད་གསལ་གྱི་བར་དོ་དང་པོ་དང་ཏེ་ནེ་འདུག་ག་ལེ། ཆོས་ཉིད་འོད་གསལ་གྱི་བར་དོ་དང་པོ་དང་ཆོས་ཉིད་འོད་གསལ་གྱི་བར་དོ་གཉིས་པ་ལ་ང་ཏང་རང་ན་རང་ངི་ངོ་འཕྲོད་དེ་ཧ་ན་རང་ན་རང་ད་རིང་ང་ཏང་ཡི་དམ་གྱི་ལྷ་དང་ཏེ་གུན་ནི་ངོ་འཕྲོད་དེ་ཏེ་ནེ་གྲོལ་མ་ཐུབ་ན་ཏེ་ནེ་ང་ཏང་ཆོས་ཉིད་འོད་གསལ་གྱི་བར་དོ་གསུམ་པ་ཏེ་ནེ་ཡིད་ལུས་ལེན་ཏེ། འོ་ད་ཏེ་ཀ་ང་ཏང་ཆོས་ཉིད་འོད་གསལ་གྱི་བར་དོ་གསུམ་པའི་ནང་ང་ཏང་ཅི་ཅོ་དགོས་ཟེར་ཀྱག་ཟེར་ན་ད་ཡིད་ཀྱི་ལུས་ལེན་དགོས་ཟེར་ཀྱག་ལེ། ཡིད་ཀྱི་ལུས་ལེན་ཏེ་ཏེ་ནེ་ང་ཏང་སྲིད་པ་བར་དོ་བ་ཆ་མ་ནོག། ཏེ་ད་སྲིད་པ་བར་དོའི་ནང་ཆ་ནོག་ལེ། ད་ཏེ་སྲིད་པ་བར་དོའི་ནང་ཆ་ཟ་ནེ་ཏེ་ནེ་གཤིན་པོའི་ཏེ་ནེ་ང་ཏང་བསམ་གཏན་ནི་ཞག་དང་པོ་དང་ཏེ་ནེ་གསོན་པོའི་ཞག་གསུམ་པ་འོ་འི་གུན་ལ་འོ་ཏེ་ནེ་ཞག་པོ་ཟེར་ནོག། གཤིན་པོའི་ཏེ་ནེ་ཅི་མོལ་ལ་ནོག། གཤིན་པོའི་བསམ་གཏན་ནི་ཞག་དང་པོ་ནང་ཏེ་ནེ་གསོན་པོའི་བསམ་གཏན་ནི་གསོན་པོའི་ཏེ་ནེ་ཞག་གསུམ་པ་ཧ་ལེ་གསུམ་དང་ད་ཕེད་ཏེ་གསུམ་པའི་ཞག་ག་ཏེ་ནེ་ང་ཏང་གོ་མ་རང་ཏེ་ནེ་དབུས་ནང་པོ་ཅི་ཟེར་ན་ཀ་ཏོ་བསམ་གཏན་ནི་ཞག་དང་པོ་ཚུགས་པ་ཅི་ཁོ་ཚོ་ཅི་ཕི་འདུག་དགོས་ཟེར་ཀྱག་ཟེར་ན་ད་རུང་ཏེ་ཟ་ནེ་ཁོ་ཤི་གསོན་པ་ད་མ་ཆ་འོ་ཏེ་ནང་མུན་གྱི་འོ་ཏེ་ནང་མུན་འོ་ཏེ་ཅི་མུན་པའི་བར་དོ་འོ་ཏེ་འོ་ན་ལུས་ཆེད་ཀྱག་པ་ལེ། སྣང་བའང་མེན་པ་མུན་པའང་མེན་ཁན་ཙོགས་ལ་སྐྱོད་ཟ་ལེ། ཏེ་ནེ་ཡིད་སངས་ས་ཅིག་ནང་འོ་ཏེ་ཏེ་ཟ་ནེ་ཏེ་ནེ་བསམ་གཏན་གྱི་ཞག་དང་པོ་དང་གསོན་པོའི་ཞག་གསུམ་པ་ཆ་ནོག། ཏེ་ཞག་ག་ཏེ་ནེ་དབུས་ནང་པ་སྣང་མཛད་དང་དབྱིངས་ཕྱུག་པ་གཉིས་ཀ་མཉམ་སྦྱོར་ལ་ཏེ་ནེ་ཆོས་དབྱིངས་ཡེ་ཤེས་ཞུ་ཁན་ནི་ད་ཡེ་ཤེས་ཝིས་ཌམ་ཅིག་ཨིན་ནོག་ལེ། དྷརྨ་དྷཱ་ཏུ་ཝིས་ཌམ་ཞུས་ཏེ་ཏེ་ཤར་ར་མཛད་དེ་ནོག། འོ་ད་ཏེ་ནེ་ཏེ་ཀ་ནེ་ཏེ་ནེ་རིམ་པ་བཞིན་དུ་ཀུ་ལེ་ཀུ་ལེ་གཤིན་པོའི་ཞག་ད་འོ་ད་ཡུ་ཐུགས་ལ་མཁྱེན་དགོས་ཤེས་ནོག་ཧེ། ཏེ་ནེ་གཤིན་པོའི་བསམ་གཏན་ནི་ཞག་གཉིས་པ་ཏེ་ནེ་གསོན་པོའི་ཞག་བཞི་པ་གྱུར་ར་ནོག་ལེ། ཏེ་ནེ་གཤིན་པོའི་བསམ་གཏན་ནི་ཞག་གསུམ་པ་བ་ཏེ་ནེ་གསོན་པོའི་ཞག་ལྔ་པ་གྱུར་ར་ནོག་ལེ། ད་གོ་མ་ཞག་གསུམ་པོ་མ་གཏོགས་ཏེ་ནེ་བ་ཞག་རེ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 ་བསམ་གཏན་གྱུར་བསམ་གཏན་ནི་ཞག་ཅིག་ག་གྱུར་ར་ནོག་འོ་ལ་ལེ། འོ་ད་ཏེ་ཟ་ནེ་ང་ཏང་གཤིན་པོའི་བསམ་གཏན་གྱི་ཞག་གསུམ་པ་ལ་ཏེ་ནེ་གསོན་པོའི་ཞག་ལྔ་པ་རྩིས་ཏེ་ཏེ་ནེ་འོ་ཏེ་གསོན་པོའི་ཞག་ལྔ་པ་རྩིས་ཏེ་ཏེ་ནེ་གསོན་པོའི་ཞག་21གི་ནང་དུ་ཟེར་ནོག་ད་ལེ། གསོན་པོའི་ཞག་21གི་ནང་དུ་ཏེ་ནེ་ང་ཏང་དགེ་རྩ་བསྒྲུབ་ན་ཏེ་ནེ་དགེ་བའི་རྩ་བ་ད་བླ་མ་རྣམ་པ་ཕེབས་ཏེ་ཏེ་ནེ་ང་ཏང་དགེ་བའི་རྩ་བ་བསྒྲུབ་ན་ད་དགེ་བ་བསྒྲུབ་ན་ཏེ་ནེ་སྒྲུབ་ཏེ་འོ་ཏེ་ནེ་བར་དོ་ལ་མགྱོགས་པ་སྒྲོལ་ཅེས་སི་དགོས་པ་ཡོད་ཞུས་ཏེ་ཏེ་ནེ་རྒྱལ་བ་གོང་མ་རྣམས་ཀྱིས་གསུང་ང་མཛད་དེ་ཡོད་ཀྱག་ལེ། གསུངས་པའི་རྒྱུ་མཚན་ནང་ཏེ་ཨིན་ནོག་མོལ་ཏེ་ནོག་ལེ། འོ་ད་འི་བོ་ཏེ་ནེ་ཅང་ཏེ་འོ་ཞིག་ནེ་ཡང་ང་ཏང་ཅི་ག་ཅོ་དོ་དག་ས་ང་ཏང་རྒྱུད་འདི་ནང་མདོ་རྒྱུད་འདི་ནང་རྒྱུད་འདི་ནང་གསུང་ང་མཛད་ཁན་ནང་བཞིན་ཅིག་རྒྱལ་བ་གོང་མ་ཚང་མས་ཏེ་བ་ཏེ་ནེ་ཉམས་ལེན་མཛད་དེ་རྒྱལ་བ་གོང་མ་ཚང་མས་ཏེ་ནེ་ཏེ་ཚང་མ་ཁོང་ལས་ཏེ་ནེ་རྟོགས་པ་མངོན་དུ་གྱུར་བའི་ཏེ་ནེ་རྒྱལ་བ་གོང་མ་རྣམས་ཀྱིས་ཏེ་ནེ་གསུངས་པའི་རྒྱུ་མཚན་ནང་ཏེ་ཨིན་མོལ་ལ་ནོག། འོ་ད་ཏེ་ཟ་ནེ་ཏེ་ནེ་ཞི་ཁྲོའི་ལྷ་ཚོགས་རྣམས་ཀྱང་ཏེ་ནེ་ང་ཏང་གཤིན་པོའི་བསམ་གཏན་ནི་ཞག་དང་པོ་དང་གསོན་པོའི་ཞག་གསུམ་པ་ལ་ང་ཏང་ཏེ་ནེ་ཤར་ར་ནོག། འོ་ད་ང་ཏང་གསོན་པོའི་ཞག་གསུམ་ཏེ་ནེ་གཤིན་པོའི་བསམ་གཏན་ནི་ཞག་དང་པོ་ནེ་ཕར་ལ་ཏེ་ནེ་ཐོས་གྲོལ་བོ་ལོག་དགོས་ས་ནོག་མོལ་ཏེ་ནོག་ད་ལེ། སྐྱོད་ད་ལེ། ཐོས་གྲོལ་ཆེན་མོ་ཡང་ཏེ་ནེ་ང་ཏང་ལོག་དགོས་ས་ནོག་མོལ་ཏེ་ཏེ་ཀ་ནེ་གསུང་ང་མཛད་དེ་ཡོད་ཀྱག་ཟེར་ན་འོ་བར་དོ་རང་ཤར་རང་གྲོལ་གྱི་ཏེ་ནེ་ཕྱག་དཔེ་སྐད་ཅིག་གཅིག་གིས་རྫོགས་སངས་རྒྱས། འདི་ན་ཏེ་གསུང་ང་མཛད་དེ་ཡོད་ཀྱག་ག་ལ་ལེ། ཏེ་ནེ་གཤིན་པོའི་བསམ་གཏན་གྱི་ཞག་ཟེར་ཅེས་སི་རྒྱུ་མཚན་བང་རི་ཟན་བང་ཅི་ཕི་ཨིན་ནོག་ཟེར་ན་ཉི་མ་དང་ཟླ་བའི་འོད་མ་ནེ་མེད་ཀྱག་ཟེར་ནོག་ཁོ་ལ་ལེ། ཅི་ཟེར་ན་གཤིན་པོའི་རྣམ་ཤེས་པོ་ཡིད་ལུས་ཨིན་ནོག་པ་ལེ། ཡིད་དེ་ལུས། ཡིད་ཟེར་ན་ང་ཏང་མའིནྜ་སེམས་མི་ལུས་ཨིན་ནོག་པ་ལེ། ཁོ་ཨ་ཏེ་ཤ་དང་ཁྲག་གི་རུས་པ་ཅན་མ་ནེ་མེད་ཀྱག་པ་ལེ། ཡིད་ལུས་ལེན་ཏེ་ཏེ་ནེ་འོ་ཏེ་འོད་ལུས་པོའང་ཅི་ཟེར་ན་ཟག་བཅས་ཨིན་ནོག་ལེ། ཟག་བཅས་སི་བསམ་གཏན་ནི་ནང་ཞུགས་དགོས། ཟག་བཅས་ཟེར་ན་ང་ཏང་བུད་ཅེས་ལ་ཟེར་ནོག། ཐུར་ལ་ཆ་ཅེས་ལ་ཆ་ཅེས་ནོག། ད་ཟག་མེད་དི་བསམ་གཏན་ནི་ནང་ཞུགས་ཁན་ཚང་མ་ཏེ་ནེ་ཡང་ད་བདེན་པའི་དག་ས་ང་ཏང་ད་པད་རྟོགས་པ་མངོན་དུ་གྱུར་ཏེ་བླ་མ་དང་ཏེ་ནེ་ང་ཏང་སྐྱེས་ཆེན་དམ་པ་ཏེ་ནེ་མ་ནེ་ འོ་དེ་ཚང་མ་ཅི་ནོག་ཟེར་ན་དེ་ནི་ཟག་མེད་དེ་ནོག་ལེ། ང་ཏང་ཟག་བཅས་ཟེར་ན་ཀ་ཏོ་ཌའུན་ཕོལ་ཞུ་ནོག་ལེ། འོ་ས་མ་དྷི་ཁོ་རང་བསམ་གཏན་ཟེར་ན་ས་མ་དྷི་ཟེར་ནོག་ཧ་ལ། ང་ཏང་སེམས་འོ་དེ་སེམས་པ་རྩེ་གཅིག་ག་བོར་ཅེས་པོའང་ཟག་བཅས་ཡིན་ཟེར་ནོག་ལེ། འོ་དེ་བསམ་གཏན་ནི་དེ་ནི་ང་ཏང་ཟག་བཅས་སི་བསམ་གཏན་ནི་ངང་ང་ཏང་འདུག་ཅེས་འདུག་པ་སང་ཧ་ལ་ལེ། འོ་དེ་བ་ནང་དེ་ནི་བསམ་གཏན་གྱི་ཞག་ཟེར་དགོས་ཤེས་པོ་དེ་བ་ནོག་ལེ། ཅི་ཟེར་ན་གསོན་པོའི་ཞག་ག་བསམ་གཏན་གྱི་ཞག་ཟེར་མི་ནོག་པ། ང་ཏང་འདུག་ང་ཏང་ཅི་ཡོད་འདུག་ག་མེད་ཀྱག་ཟེར་ན་ང་ཏང་དེ་ཟ་ནི་གཟུགས་པོ་རགས་པ་ཡོད་ཀྱག་པ་ལེ། རགས་པ་ཟེར་ན་ཀ་ཏོ་སོ་ལིཌ་བོ་ཌི་ཡོད་ཀྱག་པ་ལེ། དེ་བས་བྱས་ཏེ་ང་ཏང་དེ་སོ་ལིཌ་བོ་ཌི་ཡོད་ད་ཅིག་ནང་། དེ་བས་ཀ་ནི་ཉི་མ་ནང་ཟླ་བ་ཡོད་པ། མཚན་དང་ཉི་མ་ཌེ་ཨེན་ནའིཊ་དེ་ཚོ་རྩི་རྒྱུ་ཡོད་ཀྱག་པ། ལེ་ཀིན་དག་ས་གཤིན་པོ་ཨ་ཏོ་ཌེ་ཨེན་ནའིཊ་པོ་རྩི་རྒྱུ་མེད་པ་སང་ཉི་མ་དང་ཟླ་བ་ཟེར་མཁན་མེད་པ་སང་དེ་བས་བྱས་ཏེ་ཁོ་ཟག་བཅས་སི་བསམ་གཏན་ནི་ངང་ནང་འདུག་གི་ནོག། དེ་ན་ཞག་མ་ཙམ་འདུག་གི་ན་ཞག་མ་གསུམ། གསོན་པོའི་ཞག་མ་གསུམ་འདུག་གི་ཀྱག་པ། འོ་དེ་བ་ན་དེ་ནི་བསམ་གཏན་གྱི་ཞག་ཟེར་ནོག་ལེ། ད་ང་ཏང་གསོན་པོ་རྣམས་ལ་ནི་དེ་ནི་རྣམ་སྨིན་ནི་ལུས་ཡོད་དེ་ནོག། ཧ་ལ། ཧ་ལ་ལེ། རྣམ་སྨིན་ནི་ལུས་ཟེར་དེ་ནི་ང་ཏང་ཕ་མའི་ཁུ་ཁྲག་ག་གྲུབ་མཁན་ནི་ང་ཏང་ཤ་དང་ཁྲག་ག་གྲུབ་མཁན་དང་དེ་ནི་འབྱུང་བ་ཉི་མ་དང་ཟླ་བའི་འོད་ལ་བརྟེན་ཏེ་ང་ཏང་ཉིན་ཞག་དེ་ཚོ་རྩི་ཅེས་ཡོད་དེ་ནོག་ཟེར་ནོག། འོ་དེ་བས་བྱས་ཏེ་ཤི་གསོན་གཉིས་ཀའི་གཤིན་པོ་དང་ཤི་གསོན་གཉིས་ཀའི་དེ་ནི་ང་ཏང་ཞག་གྲངས་རྩི་ཚུལ་བའང་མི་འདྲ་བ་ཞིག་ཡོད་དེ་ནོག་མོལ་ཏེ་ནོག། འདྲ་མ་ནོག་མོལ་ཏེ་ནོག། ནོཊ་སེམ་མོལ་ལ་ནོག། རྒྱུ་མཚན་དེ་བས་བྱས་ཏེ་དེ་ནི་གསོན་པོའི་ད་ཨི་བོ་ཡིན་ནོག་ཧེ་ལེ། ད་ཕྱག་དཔེའང་ནི་གསུང་བ་མཛད་དེ་ཡོད་དེ་ནོག་ཧེ་ལེ། རྒྱུ་མཚན་དེ་བ་ལ་ལྟས་ཏེ་དེ་ནི་གསོན་པོའི་ཞག་གསུམ་ནི་གསུམ་ཚུན་ཟེར་ན་དེ་ནི་ཕ་ལ་ཟེར་ཏེ་ནོག་ལེ། ཞག་གསུམ་ཚུན་དེ་ནི་གཤིན་པོའི་རྣམ་ཤེས། འོ་ད་བཟོ་སྟེ་དེ་ནི་གཤིན་པོའི་རྣམ་ཤེས་ལ་གཟའ་བཏབ་ཅེས། གཟའ་བཏབ་ཅེས་ཟེར་ཅིག་ན་ང་ཏང་གསུར་སལ་ཅེས། དེ་ན་ནང་བཞིན་ཅིག་དེ་ནི་དག་ས་ང་ཏང་འདོད་ཡོན་ཟེར་མཁན་ཅིག་ཡ་ཚང་མ་ཟེར་མཁན་ཅིག་སལ་ལ་མི་རོ། འོ་དེ་ཚང་མ་དེ་ལྟའི་བར་དུ་ཅི་མོལ་ལ་ནོག་ཟེར་ན། དག་ས་ང་ཏང་གསོན་པོའི་ཞག་གསུམ་ཚུན་གཤིན་པོའི་རྣམ་ཤེས་ལ་གཟའ་བཏབ་པ་མེད་པ་དང་མོལ་ཏེ་དོ་བཏབ་པ་མ་ནོག་ཧེ་མོལ་ཏེ་ནོག་ཧ་ལ་ལེ། གཤིན་པོའི་རྟེན་སྦྱང་བཅོས་ཏེ་འོ་ད་ང་ཏང་དག་ས་ང་ཏང་གཤིན་པོའི་ཅང་ངུ་ཟེར་གྱི་ན་སྲེག་ཅེས་ཡོང་ཏེན་པ་ཤུ་གི་ཀ་དེ་ནི་ང་ཏང་དག་ས་ང་ཏང་བུ་ཚ་ན་བུ་ཚའི་གཟུགས་བུ་མོ་ན་བུ་མོའི་གཟུགས། འོ་དེ་གཤིན་པོའི་མིག་སྦྱང་ངམ་དེ་ནི་ཅང་རོ་ཟེར་ནོག་ལེ། ད་ཅང་ངུའི་དེ་ནི་དྲི་མ་བཞེས་པ་ཡང་མི་བཟོ་མོལ་ཏེ་དེ་ཕྱག་དཔེ་ན་དོ་གསུང་ང་མཛད་དེ་ཀྱག་དོ་ཅོ་མ་ནོག་ཧེ་མོལ་ཏེ་ནོག། དེ་ན་ཙོགས་ལ་དེ་ནི་བླ་མ་དམ་པ་དང་ད་ང་ཏང་དེ་ནི་བདེན་པའི་ད་པ་ང་ཏང་ད་ཆོས་ཉམས་ལེན་རྒྱལ་ལ་ཡོད་མཁན་ང་ཏང་ད་པ་ཧའི་སི་ཊེཇ་ཀ་སླེབས་མཁན་གུན་ལ་ནི་དེ་ནི་སྐུ་གདུང་ང་ཏང་གཟུགས་པོ་ཞུ་ནོག་བོ་ཌི་བ། དེ་བ་ང་ཏང་ཆེ་རྟགས་བཅོ་ན་སྐུ་གདུང་ཞུ་ནོག། དེ་ནི་ཞག་21དང་ཞག་49ཚུགས་པའང་དེ་ནི་ང་ཏང་བོར་ཅེས་མ་གཏོགས་ང་ཏང་འཇིག་རྟེན་པ་མི་དཀྱུས་མའི་དེ་ནི་མིའི་རོའི་ཕུང་པོ་གུན་ཞག་གསུམ་མ་མེ་ཡ་སྲེག་བཏང་ནོག་མོལ་ཏེ་ནོག། ཧ་ལ་ལེ། གསོན་པོའི་ཞག་གསུམ་དང་དེ་ནི་གཤིན་པོའི་བསམ་གཏན་གྱི་ཞག་དང་པོ་བ། འོ་ད་དེ་ཟ་ནི་ཅི་བཅོ་ཀྱག་ཟེར་ན། གསོན་པོའི་དེ་ནི་ང་ཏང་ཅི་བཅོ་ནོག། ཞག་གསུམ་དེ་ནི་གཤིན་པོའི་བསམ་གཏན་ནི་ཞག་དང་པོ་བ་དེ་ནི་གཤིན་པོའི་རྟེན་སྦྱང་བཅོས་ཏེ་དེ་ནི་རྟེན་སྦྱང་ཅེས་སི་ཕི་ཡ་དེ་ནི་ཁོ་སྡིག་པ་དང་ཅེས་སྦྱང་ཅེས་སི་ཕི་ཡ་དེ་ནི་རོའི་མིག་སྦྱང་བཅོ་དགོས་ས་ནོག། དེ་ནི་སྤུར་བ་མིག་སྦྱང་བཅོས་ཏེ་དེ་ནི་ས་བོན་ནི་བྲིས་ཏེ་དེ་ནི་དེ་བའི་ཀ་ང་ཏང་རྣམ་ཤེས་བཀུག་སྟེ་དེ་ནི་ཁོའི་མིང་ནང་འབོད་དེ་དེ་ནི་ཁོ་ཨ་གཟའ་བཏབ་ཅེས་དང་དེ་ནི་བསྔོ་བ། བསྔོ་བ་ཡང་དེ་ནི་གསོན་པོའི་ཞག་དེ་ནི་གསུམ་ལ་འགོ་ཚུགས་པ་ཡིན་མོལ་མཁན་པོ་དོ་ཡོད་ཀྱག་ཧ་ལ་ལེ། ཡང་ང་ཏང་དེ་བ་དེ་ནི་ཕྱག་དཔེ་ན་དོ་གསུང་ང་འཇིག་རྟེན་པ་གུན་ཧ་ལ་འཇིག་རྟེན་པ་ཁ་ཅིག་གིས་དེ་ནི་གྲོལ་ལྟོ་བཞི་ཟེར་མཁན་ཅིག་ཡང་དེ་ཚོ་ཡོང་ཅིག་སྲོལ་ཡོང་འདུག་མོལ་ཏེ་ནོག། ད་ང་ཏང་ཟེར་ན་དེ་ན་གྲོངས་ཏེ་དེ་ནི་བཞི་ཚིགས་ཟེར་ར་ཙོགས་ཤིག་ཡིན་ཏིག་འདུག་ལེ། གྲོལ་ལྟོ་བཞི་མོལ་མཁན་པོ་ཧ་ལ་ལེ། ད་དེ་ཟ་ནེ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་ད་གཤིན་པོའི་དབང་པོ་ཁོའི་དབང་པོ་ནོག་པ་ལ་དབང་པོ་ཧ་ལ་ཨོར་གན་ཚང་མ་ཡང་དེ་ནི་ང་ཏང་དེ་ཟ་ནེ་དེ་ནི་གཤིན་པོའི་དེ་ནི་དབང་པོ་ཡང་རབ་དང་དེ་མ་ནེ་ཁོ་དེ་ནི་ཁོ་ཧ་གོ་ཀྱག་པ་ལེ། ཧ་གོ་སྟེ་དེ་ནི་དགེ་བའི་ང་ཏང་དགེ་བ་ཆེ་ཆུང་ཀ་ཟུག་ཞིག་དེ་ནི་རྒྱབ་དགེ་བ་ཁོ་གཤིན་པོའི་རྒྱབ་ནེ་ཅོ་ཆོག་པ་ད་ང་ཏང་ལེ། དེ་ནི་ཤུགས་ཆེ་ཆུང་ལ་བརྟེན་ན་དེ་ནི་བླ་མ་དང་དེ་ནི་བླ་མ་རྣམ་པ་ཕེབས་ཏེ་དེ་ནི་དགེ་བ་རྗེས་སུ་དྲན་ཏེ་དེ་ནི་ང་ཏང་བསམ་གཏན་གྱི་ཞག་གསུམ་པའང་དེ་ནི་དེ་ཟུག་ག་གྲོལ་མཁན་ཡོད་མོལ་ལ་ནོག། ད་བསམ་གཏན་གྱི་ཞག་གསུམ་པ་ཟེར་ར་ཅིག་ན་ཅི་ཡ་འགྱུར་རེད་ཀྱག་ཟེར་ན་བསམ་གཏན་གྱི་ཞག་གསུམ་པ་ཟེར་ན་གསོན་པོའི་ཞག་ལྔ་པ་འགྱུར་ར་ནོག་ད་ལེ། འོ་དེ་ཟ་ནེ་དེ་ནི་དེ་ནང་གྲོལ་མཁན་བར་དོ་གྲོལ་མཁན་ཡོད་ཀྱག་མོལ་ལ་ནོག། འོ་ད་དེ་ཟེར་ནོག་ལེ། དཔེར་ན་ང་ཏང་མི་ཞིག་དེ་ནི་སྐད་ཅིག་མ་ནེ་སྐད་ཅིག་ཟེར་ནོག་ལེ། མ་སེ་ཀེན་གཅིག་གི་ ཙམ་མེད་ན་ཏེ་ནེ་ང་ཏང་རྒྱལ་སངས་ཏེ། ན་རྒྱལ་སངས་ཏེ་ཏེ་ནེ་བར་དོ་ཆོས་ཉིད་ཀྱི་འོད་གསལ་ཏེ་ནེ་ཞི་ཁྲོའི་ལྷ་ཚོགས་རྣམས་ཏེ་ནེ་ཤི་གསོན་གཉིས་ཀའི་ཞག་གྲངས་དང་མཐུན་པའང་ཡང་སྣང་བ་ཡོད་མོལ་ལ་ནོག་ལེ། ཅི་མོལ་ན་ཀ་ཏོ་ཁ་ཅིག་ག་ཏེ་ན་མ་ལང་མོལ་ལ་ནོག་ད་མ་ནེ། སྤེར་ན་ལ་ལ་མོལ་ལ་ནོག། སྐད་ཅིག་མ་ནེ་སྐད་ཅིག་ཏེ་ཉིད་ལ་སེ་ཀེན་གཅིག་གི་ཙོགས་ཤིག་ཡིན་ན་རྒྱལ་སངས་ཏེ་ད་རེ་ཁོ་ཏེ་སྣང་མུན་འོ་ཏེ་སྣང་མུན་ནེ་བར་དོ་མེད་ད་སྣང་བ་དང་མུན་པའི་བར་དོ་མེད་ད་ཏེ་བར་དོའི་ནང་ཞག་གསུམ་མང་ཁོ་མ་ལུས་ཀ་ནང་ཡོད་མོལ་ལ་ནོག་ད་ལེ། ཁོ་ཏེ་ན་མ་ལ་ཁོ་རྒྱལ་སངས་ཏེ་ཏེ་ནེ་བར་དོ་ཆོས་ཉིད་འོད་གསལ་གྱི་ནང་ང་ཏེ་ནེ་ཞི་ཁྲོའི་ལྷ་ཚོགས་རྣམས་འོ་ཏེ་ཤི་གསོན་གཉིས་ཀའི་ཧ་ལ་ཤི་གསོན་གཉིས་ཀའི་ཟེར་ན་བསམ་གཏན་གྱི་ཞག་དང་པོ་དང་ཏེ་ནེ་ད་ཁོ་རང་གྲོངས་ཀ་ནི་ཞག་པོ་དང་ཏེ་ནེ་གསོན་པའི་ཞག་གཅིག་གཅིག་ག་ཧ་ལ་བསམ་གཏན་ནི་ན་མ་འདུག་གང་ཏེ་ནེ་ཏེ་ན་མ་ལ་ཞག་གྲངས་ཏེ་ཟུག་ག་རྩིས་ཏེ་ཏེ་ནེ་ང་ཏང་ཏེ་ཟུག་གང་ཡོད་ཀྱག་ཟེར་ནོག། སྤེར་ན་གསོན་པའི་ང་ཏང་ཞག་གྲངས་གསུམ་ལ་ཤར་ཨི་ཟུག་ང་ཏང་གསོན་ཏེ་གུན་ནི་ཞག་གསུམ་ཨིན་ན་ཏེ་ཤར་དགོས་ཟེར་ནོག་པ། ཨིན་ནའང་བསམ་གཏན་གྱི་ཞག་དང་པོ་ལ་བསམ་གཏན་གྱི་ཞག་གསུམ་པ་ཤར་དགོས་ཤེས་མ་ཁག་ཅན་མེད་ཀྱག་མོལ་ལ་ནོག། ང་ཏང་གྲོངས་ཀ་ནི་ཞག་གསུམ་ཨིན་ནོག། མེན་ད་གསོན་པོ་གུན་ནི་ཞག་མ་གསུམ་ཨིན་ནོག་པ། ཏེ་ནེ་དག་ས་གྲོངས་ཀ་གུན་ནི་ཞག་དང་པོ་ཨིན་ནོག་པ། ཏེ་བོ་ནང་ཅང་མཐའ་གཅིག་ཏུ་ངེས་པ་མེད་ཀྱག་མོལ་ལ་ནོག་ལེ། མེད་ཁ་མེད་བསམ་གཏན་ནི་ཞག་གསུམ་པ་ཚུགས་པ་ཞག་གསུམ་གསུམ་ཚུགས་པ་ཏེ་ཟུག་ག་ང་ཏང་བེ་ཧོཤ་སོང་སྟེ་ཏེ་ནེ་ང་ཏང་ཆོས་ཉིད་འོད་གསལ་གྱི་བར་དོ་དང་ཏེ་ནེ་སྲིད་པ་ལས་ཀྱི་བར་དོའི་ནང་ང་ཏང་མ་ཆ་འདུག་ཀ་ནང་མཐའ་གཅིག་ཏུ་ཏེ་བོ་མ་ནེ་ཚང་མ་ལ་ཏེ་ཆ་ནོག་ཟེར་ན་མ་ནོག་མོལ་ལ་ནོག་ཏེ་བོ་ལེ། ཧ་ལ་ལེ། ཡུལ་ཟེར་ཏེ་ནོག་ལེ། མ་ནེ་སྤྱིར་བཏང་ནེ་ཏེ་ནེ་གཤིན་པོ་སྤྱིར་བཏང་ངི་དབང་དུ་བྱས་ན་ཟེར་ནོག་ད་ལེ། སྤྱིར་བཏང་ཙོགས་པོ་ཟེར་ཏེ་ནོག་ལེ། ཨོ་ཝར་ཨོལ་ཟེར་ཙོགས་མ་ནེ་མོསྚ་ལི་ཀོ་མོན་ལི་ཟེར་ཙོགས་ཤིག་ལེ། སྤྱིར་བཏང་ཏེ་དབང་དུ་བྱས་ན་ཤ་ཏེ་ཨིན་མོལ་ཏེ་ནོག་ད་ཨིན་ནའང་། ཡུལ་ནའང་ཏེ་ཏེ་ཟུག་ག་འདུག་དགོས་ཤེས་ཟེར་ངེས་པ་མེད་ཀྱག་པ། ཨིན་ནའང་ཕྱག་དཔེ་ན་ཏེ་གསུང་ང་མཛད་དེ་ཡོད་ཀྱག། ང་ཏང་གྲོངས་ཁན་སྤྱིར་བཏང་གི་དབང་དུ་བྱས་ན་མོལ་ཏེ་ནོག་ད་ལེ། ཁ་ཅིག་མ་ནེ་ཁོ་རང་སེམས་མ་སྦྱང་ཁན། ཧ་ལེ། ཅང་ཨ་ཏ་པ་ཏ་མེད་ཁན། འཛམ་བུ་གླིང་ཀ་ཆོས་སི་རྒྱུས་མེད་ཁན། འོ་ད་འོ་ཏེ་གྲལ་ཙོགས་པོ་ཚང་མ་མོལ་ལ་ནོག། སྤེར་ན་ཅིག་ཅིག་དག་ས་ང་ཏང་སྣང་མུན་གྱི་བར་དོ་མ་ནེ་ཁོ་རང་སེ་ཀེན་གཅིག་ཨིན་ན་ཐིབ་ཅོན་སོང་སྟེ་ནང་སེ་ཀེན་གཅིག་ཨིན་ན་རྒྱལ་སངས་ཏེ་ནང་བར་དོའི་གཞི་ནང་ཞི་ཁྲོའི་ལྷ་ཚོགས་ཚང་མ་ཏེ་ཟུག་ག་མཇལ་ཁ་ནང་ཡོད་ཟེར་ནོག་ལེ། ད་ང་ཏང་སྐྱོད་ཚ་ལེ། དག་སའི་གསུང་ཁན་བོ་ཏེ་ང་ཏང་བསམ་གཏན་གྱི་ཞག་གསུམ་པ་དང་ཏེ་མིའི་ཞག་གསུམ་དང་བསམ་གཏན་གྱི་ཞག་དང་པོ་གུན་ཏེ་ནེ་སྤྱིར་བཏང་ནེ་གཤིན་པོའི་དབང་དུ་བྱས་ཏེ་ནོག་མོལ་ལ་ནོག། ཏེ་བས་བཞག་སྟེ་ཏེ་ནེ་ང་ཏང་ཅི་ཟེར་ཏེ་ལྟར་འོ་ཟུག་མ་ཅོ་ན་མོལ་ཏེ་ནོག། ད་ཏེ་ལྟར་མ་ཅོ་ན་ཏེ་ནེ་ང་ཏང་གཤིན་པོའི་བསམ་གཏན་གྱི་ཞག་21ལ་འོ་གཤིན་པོའི་བསམ་གཏན་ནི་ཞག་21ཡ་ང་ཏང་གསོན་པོ་ནི་ཞག་24ནང་ཕེད་འགྱུར་སྐྱོད་དེ་ཀྱག་པ་ལེ། ཨིན་ནོག་པ་ལེ། ཅི་ཟེར་ན་གསུམ་པའི་ཀ་ནེ་བ་ཨ་ནེ་ཞག་གསོན་པོའི་ཞག་གསུམ་མ་བསམ་གཏན་གྱི་ཞག་དང་པོ་སོང་པ་སང་ཏེ་ནེ་གཉིས་པ་བ་ང་ཏང་དག་ས་བསམ་གཏན་ནི་ཏེ་ནེ་དག་ས་ང་ཏང་ཅི་ཡོད་ཀྱག། བསམ་གཏན་ནི་ཞག་གཉིས་པ་བ་གསོན་པོའི་ཞག་བཞི་པ་འགྱུར་རེད་ཀྱག། ཏེ་ནེ་བསམ་གཏན་ནི་ཞག་གསུམ་པ་བ་གསོན་པོའི་ཞག་ལྔ་པ་འགྱུར་རེད་ཀྱག་པ། ཏེ་ཟུག་ཏེ་ཟུག་ནར་ཏེ་ནར་ཏེ་སོང་སྟེ་ཏེ་ནེ་ང་ཏང་ཞག་21པོ་མ་ཁྱེར་ལ་གསོན་པོའི་ཅི་འགྱུར་རེད་ཀྱག་ཟེར་ན་གསོན་པོ་ནེ་ཏེ་ནེ་ཞག་24དང་ཕེད་སོང་རེད་ཀྱག་ལེ། འོ་ད་ཏེ་ཟ་ནེ་ཏེ་ནེ་གཤིན་པོ་ཨ་ཅོ་ཅེས་སི་དགེ་བའི་རྩ་བ་སྟིང་དུ་སྟིང་ང་ལུས་ཆ་ནོག་མོལ་ཏེ་ནོག། ལུས་ན་ཏེ་ནི་རྒྱལ་ལ་མ་ནོག་ཧེ་མོལ་ཏེ་ནོག་ཧ་ལ་ལེ། ཏེ་མི་ལེགས་པ་ཨིན་མོལ་ཏེ་ནོག། ཏེ་ན་ཏེ་ནེ་ང་ཏང་བསམ་གཏན་གྱི་ཞག་19དང་འོ་ཏེ་བོ་བཞག་སྟེ་བསམ་གཏན་ནི་ཞག་19དང་ཏེ་ནེ་གསོན་པོའི་ཞག་21། ང་ཏང་གསོན་ཏེ་རྩིས་ཁྱེར་ཏེ་ཞག་21དང་ཏེ་ནེ་བསམ་གཏན་ནི་ཞག་19པའི་ཞག་ག། 19པའི་ཞག་ག་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཞག་21ལ་ཏེ་ནེ་དམིགས་བསལ་ལས་ང་ཏང་ཚེ་འདས་ཀུན་ལ་གཤིན་པོའི་དོན་དུ་ཏེ་ནེ་ང་ཏང་བླ་མ་པ་རྟོགས་པ་མཆོག་ལྡན་ཞུ་བ་མཛད་དེ་ཏེ་ནེ་ཞི་ཁྲོའི་ཏེ་ནེ་ང་ཏང་ཞི་བ་དང་ཁྲོའི་ཏེ་ནེ་དཀྱིལ་འཁོར་རི་ཞལ་ཕྱེ་མཛད་དེ། ཏེ་ནེ་ནས་ཏེ་ནེ་ང་ཏང་དག་ས་ནས་འདྲེན་ཧ་ལ་ནས་འདྲེན་ཟེར་ན་ཅི་ཟེར་ནོག་ཟེར་ན་འགྲོ་བ་དྲུག་གི་སྒོ་ནེ་འདྲེན་བཅུག་ག་མཛད་དེ། དམྱལ་བའི་སྒོ་ནེ་ཡི་དྭགས་ཀྱི་སྒོ་ནེ་ཏེ་ནེ་ལྷ་མ་ཡིན་གྱི་སྒོ་ནེ་ལྷ་ཡི་སྒོ་ནེ་མི་ཡི་སྒོ་ནེ་དམྱལ་བའི་སྒོ་ནེ་དུད་འགྲོའི་སྒོ་ནེ་ཏེ་ནེ་ང་ཏང་ རིགས་དྲུག་ནེ་ཏེ་ནེ་ནས་འདྲེན་ཅུག་ག་མཛད་དེ་ན་ཧ་ལ་ཏེ་ནེ་འོ་ཏེ་རིགས་དྲུག་ནས་འདྲེན་ནི་ཏེ་ནེ་ང་ཏང་བཅང་བ་ཙོགས་མཛད་དེ་ཏེ་ཆོ་ག་བསྟེན་ན་མཛད་དེ་ཏེ་ནེ་གཤིན་པོ་རྗེས་འཛིན་ཞུ་བ་ནོག་ད་ལེ། འི་བོ་ང་ཏང་གཤིན་པོ་རྗེས་འཛིན་ཏེ་ནེ་ཐུགས་རྗེའི་ལྕགས་ཀྱུས་བཟུང་མོལ་ཏེ་ལེ། ཏེ་ནེ་གཤིན་པོ་རྗེས་སུ་བཟུང་སྟེ་ཏེ་བོའང་ཐུགས་རྗེའི་ལྕགས་ཀྱུ་དང་བཟུང་ང་མཛད་དེ། ཏེ་ནེ་ཏེ་དང་པོ་དང་པོ་ཏེ་ནེ་ད་རིགས་དྲུག་ནས་འདྲེན་གྱི་སྒོ་ནེ་ཏེ་ནེ་ཆོ་ག་སལ་ལ་མཛད་དེ་ཏེ་ནེ་གཤིན་པོ་ཏེ་རྗེས་སུ་བཟུང་ཟེར་ན་ད་ཁོ་ཁྱོངས་ཏེ་ཏེ་ནེ་ཁོ་བསླབ་བྱ་བདེ་མོ་བཏང་སྟེ་འོ་ཏེ་བོའང་ང་ཏང་ད་པད་ཁོ་རང་ང་ན་ལྕགས་ཀྱུ་དང་བཀུག་ཅེས་དང་ཏེ་ནེ་ཐོ་ཡི་ཏེ་ཁྱོང་ཅེས་ཙོགས་མེན་པ་ཐུགས་རྗེ་ཀམ་པེ་ཤན་ཡ་ང་ཀ་རུ་ན་ད་ཡའི་སྒོ་ནེ་ཏེ་ནེ་ལྕགས་ཀྱུས་བཀུག་ག་མཛད་དེ་ཏེ་ནེ་བར་དུ་ཏེ་ནེ་ཁོང་ང་ཟས་བསྟབ་པ་མཛད་དེ། འོ་ད་གཤིན་པོའི་དོན་དུ་ང་ཏང་དག་ས་ཟས་བསྟབ་པ་མཛད་ཅེན་པ་ཟས་ཟེར་ན་ད་ང་ཏང་ཅི་ཞུ་ཆོག་ད་གསུར་དང་ད་ཏེ་ནེ་ང་ཏང་འདོད་ཡོན་དང་འདོན་ཐང་ཙོགས་ཏེ་ནེ་མཐར་ཏེ་ནེ་མཇུག་མའི་ཀ་ལམ་སྟན་ན་མཛད་དེ་ཏེ་ནེ་ཁྱོད་རང་ད་ཚེ་ཡ་འདས་ཏེ་ནོག་འི་ཀ་འདུག་དགོས་ས་མ་ནོག་ད་ཚེ་ཡ་འདས་ན་ནི་ཁྱོད་རང་མེན་པ་པད་ཁོ་རང་སྐྱེས་པའི་ཐ་མ་མི་འཆི་བ་ནི་གཅིག་ཀྱང་མེད། ཧ་ལེ། ཏེ་ནེ་སྐྱེས་པའི་ཐ་མ་ནི་ཚང་མ་ཤི་ཏེ་མ་ཚད་ཏེ་ནེ་དག་ས་ཚུགས་པ་སྐྱེས་བུ་དམ་པ་མཆོག་ཏུ་གྱུར་བ་ཏེ་ནེ་རྟོགས་པ་མངོན་དུ་གྱུར་ཁན་ནང་ཏེ་ནེ་ད་ང་ཏང་སྐུ་གཤེགས་ཁན་སྐུ་མྱ་ངན་ལས་འདས་པའི་ཚུལ་ཙམ་ཞིག་སྟན་ན་མཛད་དེ་འདུག་ཏེ་མ་ཚད་ང་ཏང་ཏེ་ཞུ་ནོག་ཀུན་རྫོབ་ཏུ་ཏེ་ནེ་མ་ནེ་སྟོན་པ་ཐུགས་རྗེ་ཅན་ཡང་ཏེ་ནེ་སྐུ་མྱ་ངན་ལས་འདས་པའི་ཏེ་ནེ་ཚུལ་སྟན་ན་མཛད་ཁན་དང་། འི་ཟུག་ག་ད་སྟོན་པ་ཐུགས་རྗེ་ཅན་ལ་སྐུ་མྱ་ངན་ལས་འདས་པའི་ཚུལ་སྟན་རྒྱུ་མེད་ཀྱག་པ། ཨིན་ནའང་ཚུལ་སྐུ་མྱ་ངན་ལས་འདས་པའི་ཚུལ་སྟན་ན་མཛད་དེ་ཏེ་ནེ་རྩྭ་མཆོག་གྲོང་དུ་ཏེ་ནེ་དག་ས་ང་ཏང་སྐུ་མྱ་ངན་ལས་འདས་པའི་ཚུལ་སྟན་ན་མཛད་དེ་ཏེ་ནེ་སྐུ་ཕུང་ང་མེ་ཕུལ་ལ་མཛད་དེ་ཏེ་ནེ་ཏེ་རིང་བསྲེལ་ཚང་མ་སྐུ་རུས་སེ་ཏེ་ནེ་ང་ཏང་སྐུ་རུས་ཚང་མ་ཏེ་ནེ་རྒྱལ་པོ་བརྒྱད་དེ་ན་བགོ་བ་མཛད་དེ་ཏེ་ནེ་སྐུ་གདུང་ཆ་བརྒྱད་ལ་ཏེ་བགོ་བ་མཛད་དེ་ཏེ་ཟུག་ག་ཏེ་ནེ་ཅི་ག་ཙོགས་ཏེ་ནེ་ཚུལ་སྟན་ན་མཛད་ཀྱག་པ་མོལ་ཏེ་ནོག་ཏེ་ནེ་འོ་ཏེ་བོའི་བཞག་སྟེ་ཏེ་ནེ་ང་ཏང་ང་ཅི་ཡོད་ཀྱག་ཟེར་ན་ཀ་ཏོ་འོ་ཏེ་བོའི་བཞག་སྟེ་ཏེ་ནེ་ང་ཏང་བཀུག་ག་མཛད་དེ་ཏེ་ནེ་ང་ཏང་འཁོར་བའི་ནང་ནེ་ཐར་བཅུག་ག་མཛད་དེ། ད་ཁོ་རང་བྱུང་ན་ཏེ་ནེ་སངས་རྒྱས་ཀྱི་གོ་འཕང་མ་བྱུང་ན་ཏེ་ནེ་མངོན་མཐོ་ལྷ་དང་མི་ཡི་གོ་འཕང་ཧ་ལ་བྱུང་ན་ཏེ་ནེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཏེ་མེན་ནའང་ཏེ་ནེ་མངོན་མཐོ་ལྷ་དང་མི་ཡི་གོ་འཕང་ང་ཡང་བཀོད་དེ་ཏེ་ནེ་ང་ཏང་པད་ཁོ་རང་སྔན་མའི་སང་ཏེ་ནེ་ང་ཏང་པད་ད་ཆོས་ལ་དད་པ་ཡོད་ཁན་རྒྱལ་བའི་བསྟན་པ་འཇུག་ཁན་ཏེ་ནེ་རྒྱལ་བའི་བསྟན་པ་ཏེ་ནེ་ང་ཏང་པད་བྱ་བ་མཛད་ཁན་ཏེ་ནེ་སྒོམ་ཉམས་ལེན་མཛད་ཁན་འོ་ད་ཏེ་ཚང་མ་ཏེ་ནེ་ང་ཏང་ཁ་ཅིག་གི་ཏེ་ནེ་རྒྱལ་བ་རྡོ་རྗེ་སེམས་དཔའི་སྒོ་ནེ་སལ་ཅེས་ཁ་ཅིག་རྒྱལ་བ་མི་འཁྲུགས་པའི་སྒོ་ནེ་སལ་ལ་མཛད་དེ་ཏེ་ནེ་རྒྱལ་བ་རྡོ་རྗེ་སེམས་དཔའ་དང་རྒྱལ་བ་མི་འཁྲུགས་པའི་ཐུགས་ཀར་ཐིམ་མ་མཛད་དེ་ཏེ་ནེ་མཇུག་ཏུ་ཏེ་ནེ་ཚེ་འདས་སི་ཏེ་ནེ་ཉོན་མོངས་པའི་བག་ཆགས་དང་བཅས་པ་ཏེ་ནེ་རིག་པའི་ཡེ་ཤེས་ཀྱིས་ཏེ་ནེ་དམིགས་མེད་པའི་ཏེ་ནེ་ང་ཏང་བྱང་རོ་དང་ལྷན་ཅིག་ཏུ་ཧྲག་ག་མཛད་དེ་ཏེ་ཤུ་གུ་ཧྲག་ག་མཛད་དེ་སླར་ཡང་ཏེ་ནེ་ང་ཏང་སྤྲུལ་པའི་འགྲོ་དོན་ཏེ་ནེ་ནམ་མཁའ་དང་མཉམ་པར་གྱུར་པའི་ཏེ་ནེ་ཐུགས་རྗེ་སྨོན་ལམ་དང་ཏེ་ནེ་བསྔོ་བ་དང་མཚམས་སྦྱར་ཏེ་ཏེ་ཟུག་ག་ཏེ་ནེ་ང་ཏང་མཛད་ཅེས་སི་སྲོལ་ནི་ཡོད་ཀྱག་ཞུ་ནོག་ཏེ་ནང་ནང་ཏེ་ནེ་འབྲས་བུའི་ཐེག་པ་གསང་སྔགས་ཧ་ལ་ད་འབྲས་བུ་གསང་སྔགས་ཀྱི་ཐེག་པ་ལ་ཏེ་ནེ་གསང་སྔགས་ཀྱི་ཏེ་ནེ་མཐུ་ལ་བརྟེན་ཏེ་ཏེ་ནེ་ང་ཏང་ཀ་ཟུག་ཡོད་ནང་ཏེ་ནེ་པད་ང་ཏང་ཀ་ཟུག་ག་དཔེར་ན་ཇི་སྐད་དུ་ཏེ་ནེ་རང་སྣང་མ་དག་གཞན་སྣང་འཁྲུལ་མོལ་ཏེ་ཧ་ལ་ཞེས་ཏེ་ནེ་སྣང་སྲིད་དག་པ་རབ་འབྱམས་ལ་མོལ་ཏེ་རྣམ་རྟོག་འཁྲུལ་པའི་མིང་ཡང་མེད་མོལ་ཏེ་འོ་ཏེ་ཙོགས་ལ་ཏེ་ནེ་རྣམ་རྟོག་གི་འཁྲུལ་པའི་ཏེ་ནེ་རང་སྣང་ཚང་མ་ཏེ་ནེ་ང་ཏང་མ་དག་ཚུན་ཏེ་ནེ་ང་ཏང་སྣང་སྲིད་ཐམས་ཅད་དག་པ་རབ་འབྱམས་དུ་ཤར་ར་མཛད་དེ་དག་པ་རབ་འབྱམས་དུ་ང་ཏང་ད་རྒྱུ་མཚན་ཏེ་འོ་ནོག་ཧ་ལ་ལེ། ཏེ་ནེ་གཞན་ཕན་བྱང་ཆུབ་ཀྱི་སེམས་དང་ཏེ་སྒོ་ནེ་ཏེ་ནེ་ང་ཏང་དག་ས་ང་ཏང་ད་གསང་སྔགས་ཀྱི་དམ་ཚིག་ཏེ་ནེ་སྲུང་ང་མཛད་དེ་ཏེ་ནེ་གཤིན་པོའི་དོན་དུ་ཏེ་ནེ་འོ་ཟུག་གཤིན་སྦྱང་མ་མང་པོ་ཞིག་མཛད་ད་ནོག་མོལ་ཏེ་ནོག་འོ་ད་འི་བོ་དག་ས་ང་ཏང་དང་ཅི་ག་མ་ཆ་ཁན་བོ་ནོག་འོ་ད་འི་ཚང་མ་ཏེ་ནེ་ང་ཏང་ཞུ་ཅེས་པོ་མ་ནེ་ང་ཏང་ཚང་མ་ལ་འི་ཅི་ག་ཡོང་ང་ནོག་མོལ་ཏེ་ཏེ་བོ་མེད་ཀྱག་ལེ། ཁ་ཅིག་ཏེ་ན་མ་ལ་ཁོ་རང་ཨིན་ནེ་དབུགས་ཆད་མ་ཚར་ར་ཏེ་ནེ་ཁོ་རང་ཡང་ཆོས་ཉིད་འོད་གསལ་དུ་བར་དོ་བ་ལེབ་ཁན་ནང་ཡོད་མོལ་ལ་ནོག་ཧ་ལ་ལེ། ཁ་ཅིག་ནི་མ་ནེ་ཏེ་ནེ་མ་གྱོང་པོ་ཚང་མ་ནི་ཞག་20་མ་ནེ་ཁོ་རང་ཞག་དག་ས་ང་ཏང་49་བར་དུའང་ཏེ་ནེ་བར་དོ་བདུན་ཕྲག་རེ་རེ་ནང་ཐོམ་སིན་ཅི་ན་དུ་འདུག་ཁན་ནང་ཡོད་མོལ་ལ་ནོག་ཨིན་ནའང་སྤྱིར་བཏང་གི་དབང་དུ་བྱས་ན་འོ་ཟུག་ཞིག་ཨིན་ཀྱག་མོལ་ཁན་བོ་ད་ཏེ་ཟུག་གསུང་ང་མཛད་ཡོད་ཀྱག་ད་འི་བོ་ཀ་ནེ་འདུག་མོལ་ན་འོ་ད་འི་ཕྱག་དཔེ་ནེ་ཡོད་ཁན་ཅིག་གཞི་ང་ཏང་གཞི་བཞག་སྟེ་ ཞུས་ཏེ་ནོག། ད་ཡི་བའི་ཀ་ནེ་ཡང་གཟབ་གཟབ་སྐྱོད་ཅེས་སེ་ཅིག་ཡོད་དོ། འོ་ད་ཏེ་བོ་མོལ་ལ་རག་པ་གསུར་ང་ཏང་ཀ་ཟུག་ག་སལ། གསུར་ནི་ཁོ་རང་མ་ནེ་གྲོངས་པའི་ཉིན་མོ་ནེ་སལ་ནའང་ཡ་ལེ། ཁོང་རང་ཚེ་འདས་སི་མིང་ང་འབོད་དེ་གསུར་པོ་སལ་ལ་ཅིག་དང་། དེ་དང་མཉམ་དུ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འི་འཛམ་བུ་གླིང་ན་ཙམ་ཞིག་གི་ཁོ་རང་ཀ་རོ་ཌི་མི་གྲོངས་ཏེ་ཡོད་ན་འཛམ་བུ་གླིང་གང་པོའི་ནང་ཀ་རོ་ཌི་མི་གྲོངས་ཏེ་ཡོད་ན་དེ་ཚང་མའི་དོན་དུ་ཨིན་ཟེར་ར་ཅིག་ནང་སྦྱིན་པའི་ནང་ནས་མཆོག་ཏུ་གྱུར་པ་གསུར་གྱི་སྦྱིན་པ་ཨིན་མོལ་འདུག་ག་ལེ། དང་པོ་ང་ཏང་དེ་ན་ང་ཏང་ཚེ་འདས་མིང་ A B C D ཀ་ཁ་ག་ང་སུ་ཡོད་ན་ཡོད་དེ་མིང་ནས་བརྗོད་དེ་དེ་དང་མཉམ་དུ་འི་འཛམ་བུ་གླིང་ངི་ནང་ང་དེ་ནེ་ང་ཏང་སྲོག་ཆགས་དབུགས་ལྡན་ཧ་ལ་ཚེ་ལས་འདས་པ་མ་ནེ་གྲངས་མ་ནེ་ནམ་མཁའ་ཙམ་ཞིག་ཁྱབ་སྟེ་ཡོད། དེ་ཟ་ཅིག་གི་དེ་ནེ་སེམས་ཅན་ང་ཏང་ཡོད་ཀྱག། དེ་ནང་ནེ་དེ་ནེ་མ་ནེ་གྲངས་ལ་མེད་མཁན་ཅིག་ང་ཏང་ཉི་མའི་ནང་གྲོངས་སེད་ཀྱག་པ་ཤིད་ཀྱག་པ་སེམས་ཅན་ནང་ཤིད་ཀྱག་མི་ཡང་གྲོངས་སེད་ཀྱག། དེ་ཚང་མ་དམིགས་ཏེ་ང་ཏང་གསུར་ཅིག་ཕུལ་སལ་ན། འོ་ད་དེ་ནེ་ཏེ་བོ་མོལ་འདུག་ག་ལེ། ཚང་མའི་སང་སྦྱིན་པའི་ནང་ནེ་སྦྱིན་པ་མཆོག་ཏུ་གྱུར་པ་འོ་དེ་ཨིན་མོ། དེ་ཚང་མ་ལ་ཉུང་ངུ་མོལ་འདུག་ག་ལེ། ད་དེ་ནང་ནེ་ང་ཏང་འོ་དེ་འོ་དེ་ནེ་བདེན་པའི་སེམས་བསྐྱེད་ཨིན་ཀྱག་ལེ། པ་ཙམ་ཞིག་འཁོར་བའི་ནང་ང་འཁོར་རིན་ཡོད་ཀ་ནེ་འི་སེམས་ཅན་པོ་ཚང་མ་ལ་འོ་འི་གསུར་གྱིས་དེ་ནེ་པ་ཚིམ་པར་གྱུར་ཅིག་མོལ་ཏེ་གསུར་རེ་གསུར་བསྔོ་བཏང་ཅེས་སང་ཡོད་ཀྱག་ལེ། འོ་དེ་གསུར་བསྔོ་པོ་སལ་ཏེ་ཚེ་འདས་གཙོ་བྱས་པའི་ཧ་ལ་མིང་པོ་བོར་ཏེ་ཚེ་འདས་གཙོ་བྱས་པའི་པེ་འཛམ་བུ་གླིང་ངི་ནང་སེམས་ཅན་འབུ་གྲོག་མ་དབུགས་ཡོད་དང་མི་དང་ཚང་མའི་ཕི་དོན་དག་ག་ཨིན་ཟེར་ར་ཅིག་ནང་མ་ནེ་འི་ཀ་ནེ་དབུགས་ཆད་པ་ནེ་ཕར་ལ་སལ་ན་ཁོ་མ་སྦྱིན་པ་གྱུར་ཆེད་ཀྱག་ལེ། མེད་ཀ་མེད་འི་ཞག་གསུར་བཏང་དགོས་ས་ནོག། ཨ་གོ་ཞག་བཏང་དགོས་ས་ནོག། དེ་ཞག་བཏང་དགོས་ས་ནོག་མོལ་མཁན་པོ་དེ་བོ་ཡང་ང་ཏང་མ་འགྲིག་ག་ཨིན་ཏེ་འདུག་ག་ལེ། ཕྱག་དཔེ་ནོ་དེ་བོ་མོལ་ལ་མཛད་དེ་འདུག་ག་ལེ། ཚེ་འདས་གཙོ་བྱས་པའི་པད་ཁོ་རང་དེ་ན་ནེ་ཕར་ལ་ཤུ་རུ་ཅོས་བཏང་ན་ཁོ་སྦྱིན་པའི་མཆོག་ཏུ་གྱུར་ར་ཟས་བཏབ་སྟེ་ནོག་པ་ལེ། སྐྱོད་ཚ་ལེ། འོ་ཁོ་ཟས་བཏབ་པ་སང་ཁོ་བསམ་གཏན་ནི་བཞག་པའི་ན་མུན་ཏེ་རྒྱལ་ཏེ་ཡོད་ནང་ཡོད་མེད་ནང་མེད། དེ་ནེ་ཁོ་བ་དམིགས་ཏེ་ཁོ་དང་ཡང་སེམས་ཅན་ཚང་མ་ལ་དམིགས་ཏེ་ཡོད་ན་དེ་ནེ་འོ་དེ་བས་དེ་ནེ་མ་ནེ་མ་ཧྲན་ཏེ་དེ་ནེ་ཕན་ཐོགས་ཆེན་པོ་ཨིན་མོལ་མཁན་པོ་དེ་ཟུག་ག་ཕྱག་དཔེ་ན་ཡོད་དེ་ནོག། ད་འི་ཙམ་ཞིག་ཨིན་ཇུ་ལེ།